ଜାଣିଲି ମୁଁ କହିଲି ଆରେ ବ୍ରହ୍ମଗିରି ସେଇଠୁ କୁଣ୍ଢେଇ ପକେଇଲି ଆଜି ମଧ୍ୟ ସେ ସମ୍ପର୍କ ଆମର ଗୁଆଦିଆ ସମ୍ପର୍କ ହେଇଯାଇଛି ତେଣୁ ବ୍ରହ୍ମଗିରି ଟୋକା ନା କଣ ଗୋଟେ ଜୋରଦାର ତାଳି ହେଇଯାଉ ବ୍ରହ୍ମଗିରି ଟୋକା ପାଇଁ ନାଲିଆମ୍ବ କରିବା ନେଳିଆମ୍ବ କରିବା ହଳଦିଆ କରିବା ବର୍ତ୍ତମାନ ଗୋଟେ ରିଲ୍ସ ଆପଣ ଇନଷ୍ଟାଗ୍ରାମ ଦେଖୁଛନ୍ତି ସମସ୍ତେ ଇନଷ୍ଟାଗ୍ରାମରେ ଗୋଟେ ଜିନିଷ ଭାଇରାଲ ହେଇଛି ମାମୁନି ଥେଇ ଥେଇ ସେ ଗୀତଟା ଭାଇ ଟିକେ ଦାଢ଼ିକି ଦେବେ କି ମୋ ସାଙ୍ଗରେ ମୋର ତ କଣ୍ଠ ନାହିଁ ତଥାପି ଟିକେ ଦିଅନ୍ତୁ ହଁ ତମେ ଦବନି ହଁ ଗୋଟେ ଗୀତ ଅଛି ହଁ ହଁ ଟିକେ ଖାଲକେ କେମିତି କ'ଣ କୁନ୍ଦିରିକି ଦେଇଦିଅ ମୁଁ ତ ଗାଇ ପାରିନି ନା ନାଇଁ କଣ୍ଠ ଅଛି ଖାଲି ଢାଚନା ମୁଁ ଥାକରେ ପକେଇଦିଅ ହଁ ଇନଷ୍ଟାଗ୍ରାମରେ ଗୋଟେ ଗୀତ ଭାଇରାଲ ହେଇଛି ହଁ ଦିଅ ପ୍ରେମରେ ତୋର ପଡ଼ି ଡାଲି ନାଚିବି ତୋ ପାଇଁ ପ୍ରେମରେ ତୋର ପଡ଼ି ଡାଲି ନାଚିବି ତୋ ପାଇଁ ମାମୁନି ରହିଯାଉ ମାମୁନି ଥେଇ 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 ମାମୁନି ଥେଇ ସେ ଥାକରେ ଥାକ ପଡ଼ିବନି ଏଇ ଗୀତ ନବୀନ ସାର୍ ଯଦି ଗାଇବେ କେମିତି ଗାଇବେ ନବୀନ ସାର୍ଙ୍କୁ ଲେଖା ଦିଆଗଲା ନବୀନ ସାର୍ ଏମିତି ଗାଇବେ ପ୍ରେମରେ ତୋର परीचा डार्लिंग प्रेम रे तोर परीचा डार्लिंग तू मन दुख काय करछो साइकिल फाइन नाचिबी तो पाई मामुनी तई तीन थर थई कहले को सप्ताह जड़े स्त्री लोक पाखे बसला कले सार बोधे कोष्ठकाठिन्य प्रबल एत जोर जहाँ भी हो आमर गोटे गीत भाइराल होता भातटे हम डालीटे हम समस्ते शुणी ना गुड़ा को जाकि बस पछपट आम से भाई गोटे दुख दियो छुतिकिया मूर्तिकिया दुख दियो जे चलीगले भावतु दस माहौल दुख कांदी जमी लोक अतिष्ट दुख हाथी फाटी जो टका कौन से दुख दिखाँ से दुख दियो मो सरी पटिटा दुख दियो भाई तू चली गलु तेड़स टिकिया हिल भी दिया का साथी रे मु पेटे जी आमगा तो नहीं सौका उतर आगे एमिति का धोखा देले केमिति मु बचिबी भाउज अरे एमिति का धोखा देले केमिति मु बचिबी भाईना एक्स बडुराड़ खाई कहूचिल मुठिया ठिया मरी जेबी मुठिया ठिया मरी एतिके बेले रही जा खाली तो कूदू एतिके बेले साइड जन कह भाई